ການໄດ້ມາກໍເປັນການກັບບ້ານ ເປັນການເຈີເພື່ອນເກົ່າ ກະຊັບມິດຢ່າງໜ້າຊື່ນໃຈທີ່ສຸດ. ໂອ້ໂຫ ຊົງພະຈະເລີນ ທຸກຄົນຟັງແມ ຟັງເຈົ້າຊີວິດໄທ ເພິ່ນໄດ້ເວົ້າໃນຄລິບ ຕື້ນຕັນໃຈບໍ່ທຸກຄົນ? ຄືສາວອນໄດ້ຍິນໄດ້ຟັງແລ້ວມັນຊຶ້ງອີ່ຫຼີທຸກຄົນເນາະ ແລະ ຕື້ນຕັນເໝືອນນ້ຳຕາຈະໄຫຼ. ສາຍສຳພັນໄທລາວບໍ່ເຄີຍຫາຍ ແລະ ພາບນີ້ຍິ່ງຕອກຢ້ຳຄວາມສຳພັນລະຫວ່າງໄທ ແລະ ລາວ. ພາບບັນຍາກາດນີ້ຄືການບາຍສີສູ່ຂວັນ ຕ້ອນຮັບພະບາດສົມເດັດພະເຈົ້າຢູ່ຫົວ ແລະ ກະພະລາຊິນີ. ການບາຍສີສູ່ຂວັນ ຊຶ່ງເປັນປະເພນີທາງ ສປປ ລາວ ແລະ ທຸກຄົນຈະເຫັນພາບຄວາມອົບອຸ່ນ. ທ່ານ ທອງລຸນ ເພິ່ນໄດ້ຜູກແຂນ ຫຼືວ່າມັດແຂນໃຫ້ພະບາດສົມເດັດພະເຈົ້າຢູ່ຫົວ ຊຶ່ງເປັນພາບທີ່ເຫັນແລ້ວອົບອຸ່ນທັງສອງຝັ່ງໄທລາວ. ມິດຕະພາບລາວໄທຕະຫຼອດການ ພີ່ນ້ອງສອງຝັ່ງໄທລາວຮັກແພງກັນໄວ້. ລ່າສຸດພະບາດສົມເດັດພະເຈົ້າຢູ່ຫົວໄດ້ສະເດັດເຢືອນປະເທດລາວເມື່ອວັນທີ 16 ເຖິງ 18 ມີນາຄົມ 69 ທີ່ຜ່ານມາ, ຊຶ່ງທຸກຄົນຈະເຫັນພາບບັນຍາກາດວ່າພະບາດສົມເດັດພະເຈົ້າຢູ່ຫົວ ແລະ ພະລາຊິນີນີ້ ເພິ່ນຊົງຂັບເຄື່ອງບິນເອງໄປເຢືອນປະເທດລາວ ແລະ ນີ້ກໍຄືພາບບັນຍາກາດທີ່ຕ້ອງເອີ້ນໄດ້ວ່າ ເປັນການເຊື່ອມສຳພັນທາງໄມຕີອັນດີງາມສອງຝັ່ງໄທລາວອີ່ຫຼີ. ຊຶ່ງເຫັນແລ້ວພາບບັນຍາກາດຕ່າງໆນານາທີ່ເຮົາເຫັນຄືອົບອຸ່ນຫົວໃຈມາກໆເລີຍ, ໂດຍສະເພາະການຕ້ອນຮັບຈາກທາງ ສປປ ລາວ ທີ່ຕ້ອນຮັບພະບາດສົມເດັດພະເຈົ້າຢູ່ຫົວຢ່າງສົມກຽດເລີຍພີ່ນ້ອງ. ແລະ ທີ່ສຳຄັນກວ່ານັ້ນກໍຄືຈະເຫັນພາບບັນຍາກາດທາງສົມເດັດພະລາຊິນີເພິ່ນໄດ້ປະຄອງພັນລະຍາຂອງທ່ານ ທອງລຸນ ແລະ ກໍເຫັນພາບໂມເມັນອີ່ຫຍັງຫຼາຍໆຢ່າງ ຊຶ່ງເຫັນແລ້ວກໍອົບອຸ່ນຫົວໃຈ, ໂດຍສະເພາະການບາຍສີສູ່ຂວັນເປັນປະເພນີທາງປະເທດລາວທີ່ແບບຜູກແຂນ ຫຼືວ່າມັດແຂນພະບາດສົມເດັດພະເຈົ້າຢູ່ຫົວ ແລະ ພະລາຊິນີ. ນີ້ເປັນພາບທີ່ເຫັນແລ້ວເຊື່ອວ່າປະຊາຊົນສອງຝັ່ງໄທລາວຈະຊື່ນຫົວໃຈ ແລະ ກະດີໃຈ, ເປັນພາບທີ່ປະທັບໃຈໄປນຳກັນທຸກຄົນສອງຝັ່ງໄທລາວ. ປ້າ ທຸກຄົນ ພາບບັນຍາກາດນີ້ແຮງດີໃຈຫຼາຍ ປະທັບໃຈຫຼາຍ. ສອງທ່ານພະອົງໄດ້ຂັບເຄື່ອງບິນ ຫຼືວ່າຍົນເນາະ ມາຢ້ຽມຢາມທີ່ປະເທດລາວດ້ວຍຕົນເອງທຸກຄົນ. ປ້າ ທຸກຄົນ ສະມາດີໃຈແທ້ທຸກຄົນ ໄດ້ສ້າງສາຍສຳພັນມິດຕະພາບໄທລາວ ຈົ່ງໝັ້ນຄົງທະນົງແກ່ນເນາະ ຮັກແພງຊ່ວຍເຫຼືອກັນແບບນີ້ຕະຫຼອດໄປເດີທຸກຄົນ. ສາທຸ ຂອບພະຄຸນມາກໆຄ່ະ. ຂໍໃຫ້ສອງທ່ານພະອົງຊົງພະຈະເລີນນະຄະ. ຂອບພະຄຸນມາກໆຄ່ະ. ໄທລາວ ບ້ານພີ່ເມືອງນ້ອງກັນເນາະທຸກຄົນ. ຮັກແພງເອົາກັນແດ່ເດີພີ່ໆ. ແລະ ນີ້ຄືພາບບັນຍາກາດພະບາດສົມເດັດພະເຈົ້າຢູ່ຫົວ ແລະ ພະລາຊິນີເພິ່ນສະເດັດເຢືອນປະເທດລາວເມື່ອວັນທີ 16 ເຖິງ 18 ມີນາຄົມທີ່ຜ່ານມາ. ທຸກຄົນເຫັນບໍ່ວ່າພະລາຊິນີເພິ່ນ ໂອ້ ແບບຜ່ອງ ອໍຣາ ແບບລາສີເພິ່ນຈັບຂະໜາດເລີຍພີ່ນ້ອງ. ເບິ່ງເພິ່ນຄືແບບ ຄືອ່ອນໂຍນ ແຕ່ວ່າແຂງແກ່ງອະ ຊຶ່ງເພິ່ນ ຫຼືວ່າພະລາຊິນີເພິ່ນເປັນນັກບິນ ຊຶ່ງສາມາດຂັບເຄື່ອງບິນໄດ້ ຂັບເຄື່ອງບິນລົບໄດ້. ນີ້ຄືຄວາມພະປີຊາສາມາດຂອງເພິ່ນໄດ໋ທຸກຄົນ. ແລະ ທີ່ສຳຄັນກວ່າຫັ້ນຄືເພິ່ນແບບອໍຣາ ແບບ ໂອ້ ແບບສົມກັບເພິ່ນເປັນພະລາຊິນີອີ່ຫຼີ. ຊຶ່ງບ່າວສາວຕີກໍເຄີຍໄດ້ຮັບສະເດັດເພິ່ນຫຼາຍໆຄັ້ງ ປະມານສອງເຖິງສາມເທື່ອ ໄດ້ເຫັນພະອົງເພິ່ນດ້ວຍຕາເນື້ອຕົວເອງເລີຍ. ຖືວ່າແບບມີບຸນ ແບບບຸນວາສະໜາອີ່ຫຼີທີ່ໄດ້ມາເຫັນ. ບໍ່ໜ້າເຊື່ອ ແລ້ວກໍບໍ່ຄິດເລີຍວ່າເປັນຄົນລາວທີ່ຈະໄດ້ມາຮັບສະເດັດພະບາດສົມເດັດພະເຈົ້າຢູ່ຫົວ ແລະ ພະລາຊິນີ. ເຮີ້ຍ ທຸກຄົນ ເຫັນພາບນີ້ ບັນຍາກາດນີ້ແລ້ວ ນ້ອງວີດີໃຈຫຼາຍ ປຶ້ມໃຈມາກໆ ທຸກຄົນ ທີ່ໄດ້ເຫັນສອງທ່ານພະອົງໄດ້ສະເດັດໄປເຖິງປະເທດລາວແລ້ວເນາະທຸກຄົນ. ດີໃຈຫຼາຍ ດີໃຈມາກໆ ໄທລາວປະຊາສຳພັນກັນ ສາມັກຄີ ຮັກແພງກັນເນາະທຸກຄົນ ບ້ານພີ່ເມືອງນ້ອງກັນເນາະທຸກຄົນ. ດີໃຈທຸກຄົນ ດີໃຈມາກ ຂໍໃຫ້ສອງພະອົງຊົງພະຈະເລີນນະຄະ. ຂອບພະຄຸນມາກໆຄ່ະ. ນ້ອງມີມີໄດ້ໄປອ່ານຄອມເມັນທັງຄົນໄທຄົນລາວ ຮ່ວມສະແດງຄວາມຍິນດີ ແລ້ວກະດີໃຈທຸກຄົນ ໄດ້ເຫັນພາບນີ້ເນາະ. ໄທລາວເຮົາກະບ້ານພີ່ເມືອງນ້ອງກັນແລ້ວທຸກຄົນ ດີໃຈມາກທຸກຄົນ. ແລ້ວຄລິບວິດີໂອນີ້ເນາະ ຖ້ານ້ອງມິມີໄດ້ນຳມາເຜີຍແຜ່ຜິດພາດປະການໃດ ກໍຂໍໂທດຂໍອະໄພມາຍັງຄລິບນີ້ຫຼາຍໆເດີ. ຂອບຄຸນຄລິບຕົ້ນສະບັບເນາະທຸກຄົນ. ສາຍສຳພັນໄທລາວບໍ່ເຄີຍຫາຍ ແລະ ພາບນີ້ຍິ່ງຕອກຢ້ຳຄວາມສຳພັນລະຫວ່າງໄທ ແລະ ລາວ. ພາບບັນຍາກາດນີ້ຄືການບາຍສີສູ່ຂວັນ ຕ້ອນຮັບພະບາດສົມເດັດພະເຈົ້າຢູ່ຫົວ ແລະກະພະລາຊິນີ. ການບາຍສີສູ່ຂວັນ ເຊິ່ງເປັນປະເພນີທາງ ສປປ ລາວ ແລະ ທຸກຄົນຈະເຫັນພາບຄວາມອົບອຸ່ນ. ທ່ານທອງລຸນເພິ່ນໄດ້ຜູກແຂນ ຫຼືວ່າມັດແຂນໃຫ້ພະບາດສົມເດັດພະເຈົ້າຢູ່ຫົວ ເຊິ່ງເປັນພາບທີ່ເຫັນແລ້ວອົບອຸ່ນທັງສອງຝັ່ງໄທລາວ ແລະ ທີ່ສຳຄັນ ພະລິຍາຂອງທ່ານທອງລຸນເອງກະໄດ້ມັດແຂນໃຫ້ສົມເດັດພະລາຊິນີ ເຊິ່ງເຫັນແລ້ວກະເປັນພາບທີ່ອົບອຸ່ນທັງສອງຝັ່ງໄທລາວອີ່ຫຼີພີ່ນ້ອງ. ພີ່ໆສັງເກດບໍ່ວ່າທາງຝັ່ງລາວເນາະ ໃນງານທີ່ຕ້ອນຮັບເຈົ້າຊີວິດຢູ່ຫົວເນາະ ຂອງຄົນໄທທີ່ໄດ້ໄປຢ້ຽມຢາມປະເທດລາວເນາະ ກໍຄືເຮົາຊິໄດ້ສູ່ຂວັນເນາະທຸກຄົນ. ຖ້າປະເທດລາວຊິຮ້ອງວ່າສູ່ຂວັນເນາະ ຕ້ອນຮັບແຂກ ຫຼືວ່າຮັບຍາດທີ່ມາໃນບ້ານ ຫຼືວ່າໃນເມືອງຢ້ຽມຢາມປະເທດລາວເນາະ ກໍຄືທຳພິທີສູ່ຂວັນຜູກແຂນຕ້ອນຮັບເນາະທຸກຄົນ. ເຫັນແລ້ວກໍຮູ້ສຶກວ່າດີໃຈ ປື້ມປີຕິໄປເນາະທຸກຄົນ. ຮູ້ສຶກວ່າດີໃຈມາກໆທຸກຄົນ. ນ້ອງມີເຫັນແຕ່ລະຄລິບ ແຕ່ລະທຸກຄົນທີ່ເຜີຍແຜ່ອອກໄປ ຮູ້ສຶກວ່າດີໃຈຫຼາຍເນາະ. ແລ້ວໄປຟັງຄລິບນີ້ເນາະ ຈາກນາຍົກລັດຖະມົນຕີທາງປະເທດລາວເຮົາເນາະ ໄດ້ເອີ່ຍຄຳອວຍພອນໃຫ້ທາງເຈົ້າຊີວິດຢູ່ຫົວຂອງປະເທດໄທເນາະທຸກຄົນ. ໄປຟັງນຳກັນເດີ. ຂ້າພະເຈົ້າຂໍໃຫ້ຄວາມໝາຍໝັ້ນຕໍ່ພະອົງວ່າ ເຖິງແມ່ນສະພາບການຂອງໂລກຈະຜັນແປໄປໃນທິດທາງໃດກໍຕາມ, ແຕ່ມິດຕະພາບຖານພີ່ນ້ອງ, ຄວາມຜູກພັນຖານຍາດມິດ, ຄວາມເປັນບ້ານໃກ້ເຮືອນຄຽງທີ່ດີຂອງສອງປະເທດ ແລະ ປະຊາຊົນສອງຊາດຂອງພວກເຮົາ ຈະສືບຕໍ່ໄດ້ຮັບການປົກປັກຮັກສາໄວ້ຢ່າງໜັກແໜ້ນຕໍ່ໄປຈົນເທົ່າຊົ່ວນິລັນດອນ. ຂໍອຳນວຍພອນອັນປະເສີດແກ່ພະບາດສົມເດັດພະວະຊິລະເກົ້າເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ຈົ່ງມີພະກະເສມສຳລານ ແລະ ມີພະຊົນມາຍຸຍິ່ງຍືນນານ. ວ່າຜູ້ທີ່ໄດ້ຟັງໄດ້ເບິ່ງແລ້ວຮູ້ສຶກວ່ານ້ຳຕາແທບໄຫຼອະທຸກຄົນ, ຮູ້ສຶກວ່າດີໃຈ ປື້ມໃຈຫຼາຍເນາະ ໄດ້ເຫັນສອງພີ່ນ້ອງບ້ານພີ່ເມືອງນ້ອງຮ່ວມສາມັກຄີກັນເນາະ, ຮູ້ສຶກວ່າດີໃຈຫຼາຍ. ນີ້ແຫຼະເຖິງວ່າບ້ານພີ່ເມືອງນ້ອງກັນເນາະທຸກຄົນ. ຖ້າບ້ານນ້ອງມີກໍຊິຮ້ອງຄຳອວຍພອນເນາະທຸກຄົນ, ຄຳອວຍພອນໃຫ້ກັນກໍຄື ຄຳອວຍພອນໃຫ້ຢູ່ດີມີແຮງ ອາຍຸໝັ້ນຂວັນຍືນເນາະ. ຖ້າທາງຝັ່ງໄທກໍຊິໃຫ້ວ່າ ສຸຂະພາບແຂງແຮງເນາະ, ໃຫ້ສຸຂະພາບແຂງແຮງ ຊົງພະຈະເລີນເນາະ. ຖ້າທາງຝັ່ງລາວເຮົາ ທາງຝັ່ງໄທເນາະ, ຖ້າຝັ່ງລາວເຮົາກໍໃຫ້ອາຍຸໝັ້ນຂວັນຍືນເດີ ແຂງແຮງ ແຂງແຮງເນາະ. ນ້ອງມີກໍຂໍອວຍພອນໃຫ້ທັງສອງປະເທດເນາະ ໃຫ້ຢູ່ດີມີແຮງ ອາຍຸໝັ້ນຂວັນຍືນ ຊົງພະຈະເລີນ ສາທຸທຸກຄົນ. ການໄດ້ມາກໍເປັນການກັບບ້ານ ເປັນການເຈີເພື່ອນເກົ່າ ກະຊັບມິດຢ່າງໜ້າຊື່ນໃຈທີ່ສຸດ. ແລ້ວກໍບ້ານເຮົາກໍຢູ່ໃກ້ຄຽງກັນ ເດີນທາງມາກໍງ່າຍ. ຕ້ອງຂໍຂອບຄຸນທ່ານ ຂໍຂອບຄຸນທຸກໆຄົນທີ່ໃຫ້ຄວາມຕ້ອນຮັບດ້ວຍຄວາມມິດໄມຕີ ແລະ ການເຢືອນຄັ້ງກ່ອນກໍຍັງຢູ່ໃນຫົວໃຈດ້ວຍຄວາມປຶ້ມປີຕິ ແລ້ວກໍຍັງປະທັບໃຈທີ່ທ່ານໄດ້ເຄີຍໃຫ້ການຕ້ອນຮັບດ້ວຍຕົນເອງ ກໍຂໍຂອບຄຸນ ແລ້ວກໍຂໍໃຫ້ຄວາມຮັກຄວາມ ໃກ້ຊິດຂອງເຮົາ ດຳເນີນກັນຕໍ່ໄປຢ່າງມີຄວາມສຸກທີ່ສຸດຄັບ. ຂອບຄຸນຄັບ. ໂອ້ໂຫ ຊົງພະຈະເລີນ ທຸກຄົນຟັງແມ ຟັງເຈົ້າຊີວິດໄທ ເພິ່ນໄດ້ເວົ້າໃນຄລິບ ຕື້ນຕັນໃຈບໍ່ທຸກຄົນ? ຄືສາວອນໄດ້ຍິນໄດ້ຟັງແລ້ວມັນຊຶ້ງອີ່ຫຼີທຸກຄົນເນາະ ແລະ ຕື້ນຕັນເໝືອນນ້ຳຕາຈະໄຫຼ. ໂອ້ຍ ທຸກຄົນ ປື້ມປີຕິເນາະ. ສາວອນກໍເປັນຄົນລາວຄົນໜຶ່ງເນາະ ທີ່ເຄົາລົບຮັກພະອົງທ່ານເນາະ. ຂໍໃຫ້ພະອົງທ່ານຊົງພະຈະເລີນຍິ່ງຍືນນານ. ເພິ່ນເປັນເຈົ້າຊີວິດ ເປັນກະສັດຂອງລາຊະອານາຈັກໄທທຸກຄົນ. ເພິ່ນບໍ່ແມ່ນຄົນທຳມະດາ. ແລ້ວເບິ່ງຄຳເວົ້າຄຳຈາ ຄຳພູດຂອງເພິ່ນແມທຸກຄົນ. ນີ້ເນາະ ຄົນທີ່ເພິ່ນແບບຢູ່ສູງທຸກຄົນ ເພິ່ນຈະມີກິລິຍາມາລະຍາດແບບນີ້ທີ່ງົດງາມ. ທີ່ສຳຄັນເພິ່ນມີຄວາມປີຊາສາມາດອີ່ຫຼີທຸກຄົນ. ເພິ່ນບໍ່ແມ່ນທຳມະດາເດີທຸກຄົນເນາະ. ສາມາດຂັບຍົນ ຫຼືວ່າຂັບເຄື່ອງບິນ ເດີນທາງມາບ້ານເຮົາໄດ້ດ້ວຍຕົວທ່ານ. ທຸກຄົນເອີຍ ເພິ່ນມີຄວາມສາມາດສູງທຸກຄົນ ແລ້ວກໍຍັງມີຄວາມສາມາດອີກຫຼາຍໆຢ່າງທີ່ສາວອນອາດຈະຍັງບໍ່ຮູ້ເນາະ. ທຸກຄົນສາມາດມາຄອມເມັນບອກສາວອນໄດ້ເດີເນາະ. ສາວອນເຫັນຄລິບນີ້ແລ້ວ ໂອ້ໂຫ ແບບປື້ມປີຕິທຸກຄົນ ແລະ ທີ່ສຳຄັນທຸກຄົນເບິ່ງແມ ເບິ່ງທຸງຊາດໄທ ແລະ ທຸງຊາດລາວແມ ແບບຢູ່ຄູ່ກັນຢ່າງສວຍງາມ. ມັນເປັນອີ່ຫຍັງທີ່ເຂົ້າກັນ ທີ່ລົງຕົວທີ່ສຸດເລີຍ. ນີ້ເນາະ ທີ່ບອກວ່າໄທລາວພີ່ນ້ອງກັນ ທີ່ສາວອນບອກວ່າ ວ້າວ ໄທລາວ ເປັນແບບນີ້ນີ້ເອງທຸກຄົນ. ຂ້າພະເຈົ້າຂໍໃຫ້ຄວາມໝາຍໝັ້ນຕໍ່ພະອົງວ່າ ເຖິງແມ່ນສະພາບການຂອງໂລກຈະຜັນແປໄປໃນທິດທາງໃດກໍຕາມ, ແຕ່ມິດຕະພາບຖານພີ່ນ້ອງ, ຄວາມຜູກພັນຖານຍາດມິດ, ຄວາມເປັນບ້ານໃກ້ເຮືອນຄຽງຂອງສອງປະເທດ ແລະ ປະຊາຊົນສອງຊາດຂອງພວກເຮົາ ຈະສືບຕໍ່ໄດ້ຮັບການປົກປັກຮັກສາໄວ້ຢ່າງໜັກແໜ້ນຕໍ່ໄປຈົນເທົ່າຊົ່ວນິລັນດອນ. ຂໍອຳນວຍພອນອັນປະເສີດແກ່ພະບາດສົມເດັດພະວະຊິລະເກົ້າເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ຈົ່ງມີພະກະເສມສຳລານ ແລະ ມີພະຊົນມາຍຸຍິ່ງຍືນນານ. ອວຍພອນໄປຍັງພະບໍລົມລາຊະວົງສານຸວົງ ພະອົງຈົ່ງມີພະກະເສມສຳລານທຸກປະການ. ຂໍອວຍພອນໃຫ້ປະຊາຊົນຊາວໄທ ພາຍໃຕ້ພະບໍລົມໂພທິສົມພານຂອງພະບາດສົມເດັດພະວະຊິລະເກົ້າເຈົ້າຢູ່ຫົວ ຈົ່ງມີຄວາມຮົ່ມເຢັນເປັນສຸກ, ມີຄວາມຈະເລີນກ້າວໜ້າສືບຕໍ່ໄປ. ຂໍໃຫ້ມິດຕະພາບລາວໄທ ໄທລາວ ຈົ່ງຈະເລີນງອກງາມຍິ່ງໆຂຶ້ນ. ໂອ້ໂຫ ທຸກຄົນ ທຸກຄົນໄດ້ຍິນທ່ານ ທອງລຸນ ສີສຸລິດ ໄດ້ເວົ້າ ຮູ້ສຶກແນວໃດ? ສຳລັບສາວອນຄືນ້ຳຕາຄໍເລີຍທຸກຄົນ. ໂອ້ໂຫ ມັນຊຶ້ງ ຄືແບບເພິ່ນເວົ້າໄດ້ດີແຮງທຸກຄົນເອີຍເນາະ. ກໍຕາມຄລິບເລີຍທຸກຄົນ. ສາວອນໄດ້ຟັງແລ້ວກໍແບບອິນຕາມ ແລ້ວກໍແບບມີຄວາມຮູ້ສຶກຕື້ນຕັນແຮງທຸກຄົນ. ฉลองครบรอบ 5 ปี ท็อปนิวส์ เพื่อตอบแทนน้ำใจแฟนข่าว เชิญทุกท่านนะคะมาร่วมเป็นท็อปแฟน ท็อปเมมเบอร์ เพื่อสนับสนุนให้เราได้นำเสนอความจริงสู่สังคมต่อไปค่ะ สมัครสมาชิกท็อปแฟน ท็อปเมมเบอร์ เพียงปีละ 5,000 บาท รับกระเป๋าเดินทางและเมมเบอร์การ์ด พร้อมรับสิทธิประโยชน์ระดับท็อปตลอดปี 2569 ส่วนลด 20% สินค้าท็อปนิวส์ ส่วนลด 10% ทัวร์กับท็อปนิวส์ ลุ้นจับรางวัล 6 ครั้งต่อปี ลุ้นรับทองคำแท่ง 128 รางวัล และวอเชอร์ทัวร์ 120 รางวัล รวมมูลค่ากว่า 5 ล้านบาท สอบถามข้อมูลโทร 02 481 5677 หรือ LINE @topshopping พิเศษโปรโมชั่น ซื้อเมมเบอร์ทุก 2 ใบ รับส่วนลด 10%